ଅଜୁକୁ ପିଲାଦିନରୁ ହିଁ ବାଳ କାଟିବାର ବହୁତ ସଉକ ଥିଲା। ସେ ପ୍ରାୟତଃ ନିଜର ଗାଁରେ ଛୋଟ ପିଲାଙ୍କର ବାଳ କାଟୁଥିଲା। କାଳୁ ଭାଇ, କଣ ତମେ ମୋର ବାଳ କାଟି ଦେବ? ହଁ, ଆସି ଯାଅ, ଏଇଠି ବସ। ରୋହିତ ଗୋଟିଏ ପଥର ଉପରେ ବସିଯାଏ ଆଉ ତାର ବାଳ କାଟିବା ଆରମ୍ଭ କରିଦିଏ। ଦେଖ ଭାଇ, କାଟି ଦେଲି ତମ ବାଳ, ଦେହରେ କିଛି ବାଳ ପଡ଼ିଯାଇଛି, ତାକୁ ଝାଡ଼ି ନିଅ। ରୋହିତ କପଡ଼ାକୁ ବାହାର କରେ ଆଉ ନିଜର ଶରୀରରେ ପଡ଼ିଥିବା ବାଳକୁ ଝାଡ଼ିବାକୁ ଲାଗେ। ଆପଣ ବାଳ କାଟିବାରେ ପୁରା ପରିଶ୍ରମ କରିଛନ୍ତି ନା? ଯଦି ଏମିତି ମୁଁ ଭଣ୍ଡାରୀ ଠାରୁ କାଟିଥାନ୍ତି ତେବେ ସେ ବି ଏତିକି ପଇସା ନେଇଥାନ୍ତା। ଏଇ ନିଅନ୍ତୁ, ରଖି ନିଅନ୍ତୁ। ରୋହିତ କାଳୁକୁ ପଇସା ଦେଇଦିଏ ଆଉ ସେଠାରୁ ସିଏ ଚାଲିଯାଏ। ରାସ୍ତାରେ ତାକୁ ତାର ଜଣେ ସାଙ୍ଗ ଟିଙ୍କୁ ଦେଖା ହୁଏ। ଆରେ ରୋହିତ, କଣ ବଜାରକୁ ଯାଇଥିଲ କି? ନା ତ, କଣ ହେଲା? ଏତେ ଷ୍ଟାଇଲିଶ ବାଳ କଟେଇ କରି ଆସିଛ, ମତେ ଲାଗିଲା ବଜାରରେ ଭଣ୍ଡାରୀ ଠାରୁ କଟେଇକି ଆସିଛ। ନା ଭାଇ, ମୋ ବାଳ ତ କାଳୁ ଭାଇ କାଟିଛନ୍ତି। ସତରେ? କଣ, ମୋର ବାଳ ବି ବଡ଼ ହେଇଗଲାଣି, ଆଉ ବଜାରକୁ ଯିବା ପାଇଁ ସମୟ ହିଁ ମିଳିପାରୁନି। ମୁଁ ବି କଟେଇ ଦେବି କ୍ୟା ତାଙ୍କ ପାଖରେ ବାଳ? ହଁ ହଁ, କାହିଁକି ନୁହେଁ। ଟିଙ୍କୁ କାଳୁ ପାଖରେ ବାଳ କଟେଇବା ପାଇଁ ସେଠାରୁ ଚାଲିଯାଏ। କାଳୁ ଟିଙ୍କୁର ବାଳ ମଧ୍ୟ ବହୁତ ଭଲ ଭାବରେ କାଟିଦିଏ। ଏବେ ଏପରି ଭାବେ କାଳୁ ଗାଁରେ ବହୁତ ଜଣ ଲୋକଙ୍କର ବାଳ କାଟିବାକୁ ଲାଗିଲା ଆଉ ସେଥିରୁ କିଛି ପଇସା ମଧ୍ୟ ରୋଜଗାର କରିବାକୁ ଲାଗିଲା। କିନ୍ତୁ ଏହା ଭିତରେ ଘରର ସ୍ଥିତି ଠିକ୍ ନ ରହିବା କାରଣରୁ କାଳୁ ଚାକିରି ଖୋଜିବା ପାଇଁ ସହରକୁ ଚାଲିଯାଏ। ଗାଁରେ ତ ଲୋକଙ୍କର ବାଳ କାଟି କିଛି କିଛି ପଇସା ମୁଁ ପାଇଯାଉଥିଲି, କିନ୍ତୁ ଏଇଠି ତ କିଛି ଭଲ କାମ ଖୋଜିବାକୁ ପଡ଼ିବ। କାଳୁ ବହୁତ ଖୋଜିବାକୁ ଲାଗେ କିନ୍ତୁ ତାକୁ କେଉଁଠି ମଧ୍ୟ ଚାକିରି ମିଳେ ନାହିଁ ଆଉ ସିଏ ବହୁତ ନିରାଶ ହୋଇଯାଏ। ଭାବିକରି ଆସିଥିଲି ଯେ ସହର ଆସି କିଛି ଭଲ କାମ କରିନେବି, କିନ୍ତୁ ଏଇଠି ତ ଆଉ କିଛି ହେଉଛି, ଲାଗୁଛି ଏଇଠି ବି ମୋତେ ବାଳ ହିଁ କାଟିବାକୁ ପଡ଼ିବ। କାଳୁ ଗୋଟିଏ ଭଣ୍ଡାରୀ ଦୋକାନକୁ ଯାଏ ଆଉ ସେଠାକୁ ଚାକିରି ପାଇଁ କଥା ହେବାକୁ ଲାଗେ। ଦେଖନ୍ତୁ, ମୁଁ ଗାଁରୁ ଏଇଠିକି କିଛି କାମ ଖୋଜିବାକୁ ଆସିଛି, କ'ଣ ମୋତେ ଆପଣଙ୍କ ଦୋକାନରେ କାମ ମିଳିପାରିବ କି? ନା, ମୁଁ ନିଜେ ହିଁ ବାଳ କାଟୁଛି। ଯଦି ତୁମକୁ କାମ ଦରକାର ତେବେ ମୋ ଦୋକାନରେ ସାଫ ସଫାଇର କାମ କରିବ, ମୁଁ ଏଥିପାଇଁ ତୁମକୁ ପଇସା ଦେବିନି, ତା ସହିତ ବାଳ କାଟିବାକୁ ଶିଖାଇବି। ମୋତେ ତ ବାଳ କାଟିବା ଆସୁଛି। ଏହା ହେଉଛି ସହର, ତୁମେ ଗାଁର ଲୋକଙ୍କ ବାଳ କାଟିଥିବ, ଏଠାରେ ଏମିତି ଚାଲିବନି, ପ୍ରଥମେ ତୁମକୁ ଶିଖିବାକୁ ପଡ଼ିବ। ଗାଁ ହୋଇ ବା ସହର, ବାଳ ହିଁ କାଟିବାକୁ ପଡ଼େ ନା। ଆପଣ ଯଦି ଚାହିଁବେ ତେବେ ମୋତେ କାହାର ବାଳ କଟାଇ କରି ଦେଖି ନିଅନ୍ତୁ। ନା, ତୁମଠୁ ବାଳ କଟାଇ ମୁଁ ତୁମର ଗ୍ରାହକଠୁ ଗାଳି ଶୁଣିବାକୁ ନାହିଁ। ତୁମେ ମୋ ଦୋକାନରେ ସାଫ ସଫାଇର କାମ କରିବାର ଅଛି ଯଦି କର, ନହେଲେ ଚାଲିଯାଅ ଏଠାରୁ, ମୋ ପାଖରେ ତୁମ ପାଇଁ କିଛି କାମ ନାହିଁ। କାଳୁକୁ ଭଣ୍ଡାରୀର ଏହି କଥା ବହୁତ ଖରାପ ଲାଗିଲା ଆଉ ସିଏ ତାର ଦୋକାନଠାରୁ ସେଠାରୁ ଚାଲିଯାଏ। ଏବେ କାଳୁ ରାସ୍ତା କଡ଼ରେ ଗୋଟିଏ ନିଜର ଦୋକାନ ଖୋଲିବା ପାଇଁ ଭାବିନିଏ। ସେ ଗାଁରୁ ଆଣିଥିବା ପଇସା ଦ୍ୱାରା ଗୋଟିଏ ନୂଆ କଇଁଚି, ଗୋଟିଏ ପାନିଆ, ଦର୍ପଣ ଏବଂ ଗୋଟିଏ ଚୌକି ଏବଂ କିଛି ଆବଶ୍ୟକୀୟ ଜିନିଷ କିଣି ନେଇ ଆସେ। ସାମାନ ତ ନେଇ ଆସିଲି, ଗ୍ରାହକ କେମିତି ଆଣିବି? କାଳୁ ଡାକ ଛାଡ଼ି ଗ୍ରାହକମାନଙ୍କୁ ନିଜ ପାଖକୁ ଡାକିବାକୁ ଲାଗେ। ଭାଇମାନେ, ବାଳ କଟାଇବାକୁ ଆସିଯାଅ, ଏଇ ମହଙ୍ଗା ସହରରେ ବି ଗାଁର ରେଟ୍ରେ ଶସ୍ତାରେ କଟାଅ। କାଳୁର ଡାକ ଶୁଣି ଜଣେ ବୁଢ଼ା କାଳୁ ପାଖକୁ ବାଳ କାଟିବା ପାଇଁ ଆସିଯାଏ। ଆରେ ପୁଅ, ବାଳ କାଟିବାକୁ ଆଉ ଦାଢ଼ି କାଟିବାକୁ କେତେ ପଇସା ନବ ତମେ? ବାଳ କାଟିବାକୁ 50 ଟଙ୍କା ଦେଇଦେବ, ଆଉ ଆପଣ ମୋର ପ୍ରଥମ ଗ୍ରାହକ, ସେଥିପାଇଁ ମୁଁ ଆପଣଙ୍କ ଦାଢ଼ି ଫ୍ରିରେ ହିଁ କାଟିଦେବି। କାଳୁ ସେଇ ବୁଢ଼ା ଲୋକଟିର ବାଳ ଏବଂ ଦାଢ଼ି ଭଲ ଭାବେ କାଟିଦିଏ। ସେଇ ବୁଢ଼ା ଲୋକଟି କାଳୁକୁ ପଇସା ଦିଏ ଆଉ ସେଠାରୁ ଗୋଟିଏ ଚାହା ଦୋକାନକୁ ଚାହା ପିଇବା ପାଇଁ ଚାଲିଯାଏ। ବୁଢ଼ା ଲୋକଟି ନିଜ ସାଙ୍ଗମାନଙ୍କୁ କାଳୁ ବିଷୟରେ କହିବାକୁ ଲାଗେ ଆଉ ପୁଣି ଅନେକ ଗୁଡ଼ିଏ ଆହୁରି ବୁଢ଼ା କାଳୁ ପାଖକୁ ବାଳ କାଟିବା ପାଇଁ ଆସିଯାଆନ୍ତି। ଆସନ୍ତୁ, ଆପଣମାନେ ବସନ୍ତୁ। କାଳୁ ଫଟାଫଟ ହାତ ଚଲାଇବାକୁ ଲାଗେ ଆଉ ସବୁ ବୁଢ଼ା ଲୋକଙ୍କର ବାଳ କାଟିଦିଏ। ବୁଢ଼ାମାନଙ୍କୁ ତ ମୋର କଟିଂ ପସନ୍ଦ ଆସୁଛି, ଯଦି ପିଲା ଆଉ ଯୁବକମାନେ ମୋ ଦୋକାନକୁ ଆସିଯିବେ ତେବେ ମଜା ହିଁ ଆସିଯିବ। ଧୀରେ ଧୀରେ କିଛି ଯୁବକମାନେ ମଧ୍ୟ କାଳୁର ଦୋକାନକୁ ବାଳ କାଟିବା ପାଇଁ ଆସିଯାଆନ୍ତି ଆଉ କମ୍ ପଇସା ହେଇଥିବା କାରଣରୁ ତା ପାଖରେ ଗ୍ରାହକମାନଙ୍କର ଭିଡ଼ ଜମିଯାଏ, ଯଦ୍ୱାରା ପାଖରେ ଥିବା ଭଣ୍ଡାରୀ ଦୋକାନ ତାକୁ ହିଂସା କରିବାକୁ ଲାଗେ। ଏଇ କାଲି ଆସିଥିବା ପିଲାଟି ସଡ଼କ କଡ଼ରେ ବସି ମଧ୍ୟ ମୋଠୁ ଭଲ ପଇସା ରୋଜଗାର କରୁଛି, ଏମିତି ଯଦି ହେବ ନା ତେବେ ଇଏ ମୋଠୁ ବହୁତ ବଡ଼ ଦୋକାନ ଖୋଲିଦେବ,
आउ मते सडक कडक आसीबो पडिबो मु एमिति हेबाकु देबिनि। भंडारी कालुर दुकान को बंद करबा पई राती समय रे तार चौकी को भांगी दिए। आगामी दिन सकाळे कालु दुकान को जाई देखे जे किए तार दुकान रो अवस्था खराब कर देछि। से पाखरे थिबा गोटिए पत्थर आनी ताकु चौकी जगह रे रखी दिए। आउ सेते बेले सेठाकु गोटिए छोटो पिला आसे। मते बाळ कटै बार थिला दुकान खोली छि ना आउरी टाइम लागिबो। दुकान तो खोल देली किंतु आज चौकी नहीं पत्थर पर बसे काम चलाइबे को पड़िबो। चौकी रे बसे किंबा पत्थर रे मते तो बाळ कटै बार अछि। कालु सेई पिलाटी रो बाळ काटिबा को लागे किंतु पिलाटी को तार कटिंग पसंद आसे नहीं। ए कि परे बाळ काटि देला तमे जेबे बाळ काटि बार ही आसना तेबे दुकान काई कि खोली बसी छ। सेई पिलाटी कालु को बहुत खराब कथा सुनाइबा को लागे। पिला मान को मोर कटिंग पसंद आसुनी मते प्रथमे नुआ स्टाइलिश कटिंग सिखिबा को पड़िबो तेबे ही जाई पिला माने मोटी बाळ कटाइबे। एबे कालु यूट्यूब इंस्टाग्राम रिल्स एवं फेसबुक रु नुआ नुआ हेयर कटिंग सिखिबा को लागे। एहा देखि करी पिला मानकर फ्री रे बाळ काटिबा को लागे। एबे तार हेयर कटिंग सब पिला मानको बहुत पसंद आसीबा को लागे। एहा देखि करी सेई भंडारी ताको हिंसा करबा को लागे। एहार तो किछु अन्य उपाय करबा को पड़िबो। बाजार रु केमिकल आनी यार पानी रे मिसाई देबी। भंडारी केमिकल आनिबा पई बाजार को चली जाए। सेते बेले कारुर दृष्टि निजर दुकान पाखरे बसीतिबा गोटे भिकारी उपरे पड़े जहार बाळ एवं दाढ़ी बहुत अधिक बढ़ी जाइतिला। से निजर बाळ को कुंडाउतिला। कालु ता पाख को जाए। एमिति कुंडेबा द्वारा कुंडिया कम हेबनी बाळ छोट कर दियंतु तापर जाई कुंडिया कम हे जीवो। मो पाखरे एते पैसा नाही मु सब काम पैसा पई करेनी आसंतु बाळ छोट कर देबी। कालु से भिकारी को निज दुकान को ले जाए आउ तार बाळ एवं दाढ़ी को छोट छोट कर दिए। लागुचि बहुत वर्ष होला आपण बाळ काटि नथिले। हां जेबिटु मोर परिवार गोटिए सड़क दुर्घटना रे मरि गले ना एबे तो ए दुनिया रे मोर आउ किए भी नाहंती केवल मो पुओ आउ मो स्त्री को मने पकाउछि। मु भी आपण को पुओ भली ना आज ठारु केबे भी निज को एकला बोली भाबिबेनि। एमिति भी आपण काम कोन करथुले। कालु एवं भिकारी कथा हेउइथिले सेते बेले भंडारी बाजार रु केमिकल नै आसे आउ लुची करी कालुर पानी रो बोतल रे पकाई दिए। कालु पानी द्वारा निजर मुंह को धोइबा को लागे। पानी तार आखि भीतर को चली जाए आउ से अंध हो जाए। आ मोर आखि जळुची ए कोन हे गला मते किछ देखाई जाउनी। एहा देखि करी भंडारी बहुत खुशी हो जाए। चिंता करुनी पुओ एई नियो ए जादुई कतुरी एठिरे तुमे बिना देखी केवल अंदाज रे ही भल भाबे बाळ काटि पारिबो आउ मु तुमर कोइच रे बाळ काटिबी। ग्राहक आसीबा आरंभ होई जानती आउ कालु जादूर कैंची द्वारा न देखी ही फटाफट बाळ काटिबा को लागे। भिकारी मध्य कालुर कैंची द्वारा ग्राहक मानकर बाळ काटिबा को लागे। ए कैंची तो सतरे जादूर ये आपण बहु केमिति आसला। मु प्रथमे जणे भंडारी ही थिली आउ एही कैंची मते मोर बापा देइथिले। कालु एवं भिकारी दुही मिसकरी बहु जन ग्राहकंकर बाळ काटिबा को लागंती आउ सेथिरे मिलिबा पैसा द्वारा कालु निजर आखिर चिकित्सा कराइ दिए। एबे कालु पाखरे जादूर कैंची अछि से सेथिरे बहुत पैसा रोजगार करे आउ सेई भंडारीर दुकान सामना रे ही गोटे बहुत बड़ा सलून खोली दिए।